एगुड़ा कौन ए सर्टिफिकेट गुड़ा घर सारा कहीं पड़ी कि तोर बाजी जॉइनिंग थिला कौन हैला पूरा पचारुची कौन भाग्यटा सिना फुटी जाइची कान दीटा भी फुटी गला ना कौन नहीं बापा से कौन नहीं से मु जानी तो तारा किछि हबनी उड़ाणार लुटिका मोर भाग्य रही तो परिवार थिला आउ से 2 लाख टका जो तते देइथिली से ऑफिसरटा नै दिला बापा आ कोहि दिला चाकरीटा दे देबो हेले कौन हैला तू ताकू ही उड़ाई देली कौन भाई से पिलाटा हमरे एते जोरे पार्टी करछ रेवती पानी टिके आनी बजाओ कह आउ से पानी रे टिके विश्व मिसे आनी दो एफरी पुरा लज्जा मुंडे दा अपेक्षा मरी जिवा भरो बापा बंद करते बापा डको एभरी पुरा लज्जा मुंडे परिबी तार भरो मु मरी जिबी आ जो दिन खंडे चाकरी थबो सेही दिन बापा रे डकी बापा सफलता जहाँ तू एजाए हासिल कर मते देखा दिया कि तुमने रात रात संजाले रे तुम आओ के ही नीचा दिया ना जानी जेबे सुनो जा सोई जाए सीना पर नहीं वर्षा मोर व्यक्तिगत स्वप्न जहाँ करूना कहीं प्रथमे मु मोर परिवार स्वप्न पूरण करी प्रथमे सरकारी चाकरी करी आउ तापरे मोर डेथ लाइफ को संपूर्ण ध्यान देबी तमे बुझी पारिबनी वर्षा तम भली धनी घर झियो माने जहाँ इच्छा ताहा करबी हेले आमे मरी मरी बंचु एमती कुहानी आकाश आमे परस्पर को भार पाउछले तो केबे तो जानि छथि आ से तो फाइनल डिसीजन पे अपेक्षा करछथि आ रहिले तम सरकारी चाकरी कथा जे तमर हबो कि नै मोर विश्वास नै वर्षा ता umre लागिले कोन हो तू दुर्बल अपेरक तो द्वारा किछि हेबनी आ मने रख जे पर्यटन तू तो मनर अंतर भाषा को बुझी ना से पर्यटन दुनिया ए समाज तत केही भी बुझिबे नहीं नहीं मु प्रथम मोर बापा को स्वप्न पूर्ण करिबी तापरे मोर ठीक अछि तू जदी से बोलू जा ए दुनिया आगे निजकू प्रमाण कर दे भूला फकीरा है
ଅବସର ପଡ଼େନି ହେଲେ କାହିଁ କରେ ଚୁପ୍ କର ତୁ ବାରବାର କାହିଁକି ମୋତେ ମନେ ପକେଇ ଦେଉଛୁ ଯେ ମୁଁ ଜୀବନରେ ଅସଫଳ ହେଲି। ମୋତେ ଦେଖାଦିଅ କି ରତ ସଞ୍ଜ ବେଳରେ ତୁମେ ଆଉ କେହି सत्य है हरि नाम सत्य है राम राम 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 सत्य है राम राम सत्य है हरि नाम सत्य है राम राम सत्य है हरि नाम सत्य है राम राम सत्य है हरि नाम सत्य है हरिया ए हरिया कौन है गिरे कौन ଆଉ କହିବି ରାତିରେ ଶୋଇଥିଲା ସକାଳକୁ ତ କଣ हे प्रभु कौन ହେଇଗଲା ସବୁ ହଁ ବା ଡାକ୍ତରଖାନା ଯାଇଥିଲା କଣ ସେ ଡାକ୍ତରଟା କହିଲା ଏଇ ଟେରେସ୍ ପାଇଁ ମରିଗଲା ଓ ସ୍ଟ୍ରେସ୍ ହଁ ବା ସେଇଟା চারি কান্ধ পালিঙ্কিরে জীবন পরদা করে নিজ একাকী পণরে বহু দূরে ফেরি যায় ତମେ ଡରି ଯାଅ ନା ବାପା ତମେ ପରା ଜୀବନରେ ନ ଡରିବା ପାଇଁ ଶିଖିଥିଲ ହେଲେ ତମେ ତମ ସ୍ୱାର୍ଥଟା ପାଇଁ ମୋତେ ମାରିଦେଲ ନା ନା ମୁଁ ହାରିଗଲି ବାପା ମୁଁ ହାରିଗଲି ନା ମୁଁ ବହୁତ ଚେଷ୍ଟା କଲି ବାପା ନା ତୁମକୁ ସରକାରୀ ଚାକିରି ବି ଦେଇପାରିଲିନି ନା ମୁଁ ନିଜେ ସୁଖରେ ରଖିପାରିଲି ନା ତୁମକୁ ସୁଖରେ ରହିପାରିଲି ମୁଁ ବିଷ ପିଇ ଦେଲି ବାପା ତମେ ମୋତେ ମାରିଦେଲ চারি কান্ধ পালিঙ্কিরে জীবন করে নিজ একাকী পণরে বহু দূরে ফেরি যায় ରାସ୍ତାଟାରେ କଣ ପଡିଛୁ କି ରେ? ଆରେ ଘରକୁ ଯାଉନୁ ତମେ ପାଗଳା ପରି ପଡିଛୁ କଣ ରେବତୀ ଆରେ ପୁଅ କୁଆଡେ ଗଲା କି ରେ ବାପା ମୁଁ ଏଥର ଏକ୍ଜାମ ଦେବି ଦେଇଛି ବାପା ଆଉ ରିଜଲ୍ଟ ଏ ଭିତରେ ଆସିବ ଆଉ ଯଦି ଏଥିରେ ମୁଁ ଅସଫଳ ହୁଏ ତାହେଲେ ତମକୁ କଥା ଦଉଛି ବାପା ଆଉ ଜୀବନରେ କେବେ ତମର ମୁଣ୍ଡ କେବେ ନୁଆଇବାକୁ ଦେବିନି ଆକାଶ ତମେ ଏସବୁ
ରେବତୀ ତମକୁ ଗୋଟେ କଥା କହିବାର ଥିଲା। କଣ ପଚାରିଲ? ତମେ ଆଜି ଯାଏ ମୋତେ କୌଣସି କଥାରେ ପ୍ରଶ୍ନ କରିନ। ଯେତେବେଳେ ଯାହା ଥିଲେ ମତ ପ୍ରତି ସହିଯାଅ କାହିଁକି? ତମେ ପରା ମୋ ସ୍ୱାମୀ, ତମ କଥା ମାନିବା ମୋର କର୍ତ୍ତବ୍ୟ। ତମ କଥାକୁ ମୁଁ ଆଜି କେବେ ଆଦେଶ ବୋଲି ଭାବି ନାହିଁ, ବରଂ ଉପଦେଶ ବୋଲି ଭାବିଛି। ହେଲେ ମୁଁ କେବେ ତମ ମନର କଥା ପଚାରିନି ତମେ କେଉଁଥିରେ ଖୁସି ବୋଲି। ତମେ ତ ଯାହା କର ଆମ ମନ ଲାଗି କର। ସେଥିରେ ପୁଣି କଣ ପ୍ରଶ୍ନ ପଚାରିବି ଯେ? ନା ରେ ରେବତୀ, ମୁଁ ଆଜି ସବୁ ବୁଝି ଯାଇଛି। ପ୍ରକୃତ ଖୁସି କ'ଣ? ଘର ଗାଡ଼ି ଏସବୁ ପ୍ରକୃତ ଖୁସି ନୁହେଁ। ପ୍ରକୃତ ଖୁସି ତ ମନର ଖୁସି। ଏଇ ଯେମିତି ଆମ ଆକାଶ ନାଚ ଗୀତ କରିକି ଖୁସି ପାଏ, ତା ଖୁସିରେ ହିଁ ପ୍ରକୃତ ଖୁସି। ଆଜି ତମର କଣ ହେଇଛି? କାଲି ତ ପିଲାଟାକୁ ପାଟି କରୁଥିଲ ନାଚ ଗୀତ କରିବା ପାଇଁ। ତମ ନିଦ ଖୋଲିନି କି ଏଯାଏଁ? ନା ରେ, ମୋର ସବୁ ନିଦ ଆଜି ଭାଙ୍ଗି ଯାଇଛି, ସବୁ ଆଖି ଆଜି ଖୋଲି ଯାଇଛି। ବାପା ଆକାଶ, ଆକାଶ, ମତେ କ୍ଷମା କରିଦେବ ବାପା। ଜୀବନରେ ପୃଥିବୀର ଆଗରୁ ପାଦ ବଢେଇବା ଆଗରୁ ମୁଁ ହାରିଗଲି ବାପା। ଏଥର କଣ ରେ ସବୁ କଣ ହେଇଛି? ମତେ କ୍ଷମା କରିଦେବ ବାପା, ମତେ କ୍ଷମା କରିଦେବ। ମୁଁ ବିଶ୍ୱାସୀ। গলা শুনে ଆକାଶ ବାପା, ଏ ଆକାଶ ବାପା, ଆରେ ନେ ରେ, ମୋ ପୁଅର କଣ ସରକାରୀ ଚାକିରି ଜଏନିଂ ଲେଟର ଆସିଛି, ନେ। মতে দেখা দিও কি তুমি রাত রাত সঞ্জ বেড়ারে তুমি আর কেহি ହାରିଗଲା ହାରିଗଲା। କେବଳ ଆକାଶ ନୁହେଁ, ଆକାଶ ଭଳି ଏ ଦେଶର ଅନେକ ଯୁବପିଢି ଏ ସରକାରୀ ଚାକିରି ପଛରେ ପଡି ନିଜର ଜୀବନ ହରାଇଛନ୍ତି ଏବଂ ବଢି ବଢି ଯାଇଛି ତାଙ୍କର ହଜାର ସ୍ୱପ୍ନ। ଆଉ ଆକାଶ ତା ବାପା ସ୍ୱାର୍ଥପର ନୁହେଁ, ହେଲେ ଜୀବନର ପ୍ରକୃତ ଖୁସି କ'ଣ ଜାଣିପାରିଲେ ନାହିଁ। ଆଉ ଏ ଅବାସ୍ତବିକ ଦୁନିଆ ପଛରେ ଏମିତି ଲୋକ ଧାଇଁ ଧାଇଁ ଶେଷରେ ହାରି ଯାଇଛନ୍ତି। ଏ ସମାଜ ଯେବେ ଜୀବନ ପ୍ରକୃତ ଖୁସି ଓ ସଫଳତା କ'ଣ ଜାଣିବ, ତେବେ ସେ ଆନନ୍ଦର ଅପୂର୍ବ ସ୍ପର୍ଶ ପାଇଯିବ। ଶେଷରେ ମୁଁ ଏହା କହିବାକୁ ଚାହେଁ ଯେ ପ୍ରଫେସନ ଅର୍ଥାତ୍ ପେଶା ଏବଂ ପ୍ୟାସନ ଅର୍ଥାତ୍ ନିଶା ମଧ୍ୟରେ ପାର୍ଥକ୍ୟ ଜାଣିବା ଉଚିତ ଏବଂ ବଞ୍ଚି ଥାଉ ଥାଉ ଜୀବନର ସମ୍ପୂର୍ଣ୍ଣ ଆନନ୍ଦ ନେଇକି ସମସ୍ତ ଖୁସିରେ ଜୀବନ ବଞ୍ଚିବା ଉଚିତ। ଧନ୍ୟବାଦ। কি তুমি নিছাটিয়া মনোরা চাই মতে দেখা দিয়া কি তুমি রাত রাত সঞ্জ বেড়ারে তুমি আও কেহি